ନମସ୍କାର, ଚନ୍ଦ୍ରକାନ୍ତି ଓଡ଼ିଆ ଫୁଡିଜ୍‌ରେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ଟ୍ରେଡିସନାଲ୍ ଆଉ ଅଥେଣ୍ଟିକ୍ ରେସିପିଟେ ବନାମା, ମୁଗ୍ ସିଝା। ଖାଇବାର୍ ଲାଗି ବହୁତ ଟେଷ୍ଟି ଆଉ ବହୁତ ହେଲ୍ଦି ଏଇଟା। ଆଉ ବିଭିନ୍ନ ପ୍ରକାର ପର୍ବପର୍ବାଣୀ, ଯେନ୍ତାକି ଶିବ ଚତୁର୍ଦ୍ଦଶୀ ହେଲା, ଅକ୍ଷୟ ତୃତୀୟାରେ ଆମେ ଏଇଟା ବନାସୁଁ। ମାତ୍ର ଦୁଇରୁ ତିନିଟା ଜିନିଷରେ ଏଇଟା ବହୁତ ଜଲ୍ଦି ବି ହେଇଯାଏସି। ତ ଚାଲୁନ୍ ଦେଖିଦେମା ଏଟା ରେସିପିଟା। ଆଉ ଏଇ ମୁଗ୍ ସିଝା ବନାବାର୍ ଲାଗି ମୁଇଁ ନେଇଛେଁ 2 କପ୍ ଗୋଟା ମୁଗ୍। ଇଟାକେ ଧୁଇ ଦେଇକିରି 4-5 ଘଣ୍ଟା ଆଗରୁ ବତୁରେଇ ଦେଇଥିଲି। ଦେଖୁନ୍, ଏଇଟା ବହୁତ ଭଲ୍ କରି ବତୁରେଇ ଯାଇଛେ। ଏଛେନ୍ ଆମେ ଯିମା ରାନ୍ଧବାର୍ ପ୍ରୋସେସ୍‌କେ। ହେଥିର୍ଲାଗି ମୁଇଁ ଗ୍ୟାସ୍ ଅନ୍ କରିଦେଇକରି କଢ଼େଇ ବସେଇଛେଁ। ଏଛେନ୍ କଢ଼େଇରେ ଆମେ ଦେମା 2 ଗ୍ଲାସ୍ ପାଏନ୍। ଏଛେନ୍କା ଇ ପାଏନ୍‌ରେ ଆମେ ଦେମା ଅଧା ଚାମୁଚରୁ ବି ଟିକେ କମ୍ ନୁନ୍। ଆପଣମାନେ ଯଦି ପୂଜା ଲାଗି ବନଉଛନ୍ ବେଲେ ନୁନ୍ ନାଇଁ ଦେଲେ ବି ଚଲବା। ତାର୍ ସାଙ୍ଗେ ଫ୍ଲେଭର୍ ଲାଗି ମୁଇଁ ନେଇଛେଁ ଚାର୍ ପାଞ୍ଚଟା ଇଲାଚିକେ କୁଟି କରି ଆଉ ଗୁଟେ ତେଜପତର କାଟି କରି। ପାଏନ୍‌ଟା ଟିକେ ଗରମ ହେଇଗଲେ ଆମେ ଏଥିରେ ଦେମା ଆଗରୁ ଯେନ୍ ବତୁରେଇ ରଖିଥିଲା ଗୋଟା ମୁଗ୍। ଭଲ୍ କରି ସବୁକେ ଟିକେ ମିକ୍ସ କରିଦେଇକରି ଇଟାକେ ଆମେ କଭର୍ କରିଦେମା। ଆଉ କଭର୍ କରିକିରି ସିଝବାର୍ ଲାଗି ଛାଡ଼ମା 15ରୁ 20 ମିନିଟ୍। 15 ମିନିଟ୍ ହେଇଗଲାନ। ଏଛେନ୍କା ଆମେ ତାର୍ କଭର୍‌ଟା ଖୋଲିକି ଦେଖମା। ଦେଖୁନ୍, ଏଛେନ୍ ଆମର୍ ପାଏନ୍‌ଟା ବି ଶୁଖି ଯାଇଛେ ଆଉ ମୁଗ୍‌ଟା ବି ସିଝି ଯାଇଛେ। ଆମର୍ ଇ ସିଝା ମୁଗ୍ ଉପରେ ଏଛେନ୍କା ଆମେ ଦେମା ଗୁଡ଼୍। ଆଉ ଗୁଡ଼୍‌ଟା ଆପଣମାନେ ନିଜର୍ ଟେଷ୍ଟ ଅନୁସାରେ ଦେଇପାରବେ। ଗୁଡ଼୍ ଦେଇକରି ସବୁକେ ଭଲ୍ କରି ଘାଣ୍ଟି ଦେମା ଆଉ ମିକ୍ସ କରିଦେମା। ତାରପରେ ଏଥିରେ ଦେମା ଆଗରୁ ଫୁଟା ହେଇକି ରଖିଥିବା ଗୁରସ୍। ବହୁତ ଜନ୍ ଗୁରସ୍ ନାଇଁ ଦିଅନ୍, କିନ୍ତୁ ମୁଇଁ ଏଥିରେ ଗୁରସ୍ ଟିକେ ଦଉଛେଁ, ଏକ୍ସଟ୍ରା ଟେଷ୍ଟ ଟିକେ ଆଡ଼୍ କରବାର୍ ଲାଗି। ବିନା ଗୁରସ୍ ଦେଇକରି ବି ଖାଲି ମୁଗ୍ ଆଉ ଗୁଡ଼୍‌ରେ ବି ଇ ମୁଗ୍ ସିଝାଟା ବହୁତ ବଢ଼ିଆ ଲାଗ୍ସି। ଗୁରସ୍ ଆଉ ଗୁଡ଼୍ ଦେଇ ସାରଲା ପରେ ଏଛେନ୍କା ଆମର୍ ଇ ମୁଗ୍ ସିଝାକେ 5ରୁ 7 ମିନିଟ୍ ଫୁଟେଇଦେମା, ଯେନ୍ଥିରେ କି ଆମର୍ ଇ ଗୁରସ୍ ଆଉ ଗୁଡ଼୍‌ଟା ମୁଗ୍‌ରେ ବହୁତ ଭଲ୍ କରି ମିଶିଯିବା ଆଉ ଟିକେ ବହଲିଆ ହେଇଯିବା। ଦେଖୁନ୍, 5 ମିନିଟ୍ ପରେ ଆମର୍ ଇ ମୁଗ୍ ସିଝାଟା ପୁରାପୁରି ରେଡ଼ି ହେଇଗଲାନ। ଏଛେନ୍କା ଆମେ ଏଟାକେ ଗରମ ଗରମ ହଉ କି ଥଣ୍ଡା, ନିଜର ଚଏସ୍ ଅନୁସାରେ ସର୍ଭ କର୍ମା। ମୋର୍ ଇ କୁକିଂ ଚ୍ୟାନେଲ୍‌ରେ ଆପଣମାନେ ବିଭିନ୍ନ ପ୍ରକାର ରେସିପି, ଯେନ୍ତାକି ଓଡ଼ିଆ, ନନ୍ ଓଡ଼ିଆ ଆଉ ସ୍ପେସିଆଲି ୱେଷ୍ଟର୍ଣ୍ଣ ଓଡ଼ିଶା ରେସିପିମାନେ ଦେଖବାକେ ପାଇବେ, ସେଟା ବି ସମ୍ବଲପୁରୀ ଭାଷାରେ। ଯଦି ଆପଣମାନେ ସମ୍ବଲପୁରିଆ ଆଉ ସମ୍ବଲପୁରୀ ଭାଷା ଆଉ ଖାନାକେ ଭଲ୍ ପାଏସନ୍ ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଫେର୍ ଗୁଟେ ନୂଆ ରେସିପି ସାଙ୍ଗେ ଫେର୍ ଭେଟ୍ ପଡ଼ମା। ଆଜି ରହୁଛେଁ, ଜୁହାର।